ມື້ນີ້ຊິພາເພື່ອນໆມາເບິ່ງປະເພນີ ຫຼື ວັດທະນະທຳອັນດີງາມຂອງທາງພາກໃຕ້ ຊຶ່ງຕົວແມ່ນັ້ນເອງກະມາຢູ່ພາກໃຕ້ຫຼາຍສິບປີແລ້ວຈ້າເພື່ອນໆ 30 ກວ່າປີແລ້ວ ຈົນໄດ້ມາເຫັນປະເພນີອັນດີງາມຂອງເພິ່ນ ແລ້ວກະຢາກເອົາມາເວົ້າ ຫຼືວ່າເອົາມາຖ່າຍທອດໃຫ້ເພື່ອນໆຟັງເນາະຈ້າ. ຊຶ່ງມັນກະຊິຫາດູໄດ້ຍາກໃນພາກພື້ນທີ່ແຕ່ລະພື້ນທີ່ເນາະຈ້າ. ສ່ວນພາກໃຕ້ນີ້ໃຫ້ວ່າຊື່ນຊົມ ຫຼືວ່າຍົກຍ້ອງເພິ່ນໄດ້ເລີຍເນາະຈ້າ ໄມ່ວ່າຈະເປັນງານອະໄລກໍແລ້ວແຕ່ເນາະ. ອັນນີ້ກໍເປັນງານສີດຳຈ້າເພື່ອນໆ. ງານສີດຳເນີ້ຍເພິ່ນຊິບໍ່ໄດ້ມີການພິມຊອງແຈກຄືຈັ່ງພາກອື່ນໆເດີ. ໃຫ້ຮູ້ແຕ່ວ່າມີງານສີດຳ ເພິ່ນຊິມາຊ່ອຍກັນເລີຍ ຄົນໃນໝູ່ບ້ານ ຫຼືວ່າພື້ນທີ່ໃກ້ຄຽງ ເປັນຍາຕິໂກໂຫຕິກາ ກໍຊິບອກຕໍ່ໆກັນໄປ ບໍ່ຕ້ອງພິມຊອງແຈກຈ້າເພື່ອນໆ. ອັນນີ້ກໍເປັນຄືນສຸດທ້າຍເນາະຈ້າ. ຊຶ່ງຕອນນີ້ກໍລຽບຮ້ອຍໄປແລ້ວແຫຼະງານ ແຕ່ວ່າແມ່ນັ້ນຖ່າຍໄວ້ກະບໍ່ທັນມີເວລາໄດ້ມາຕັດຕໍ່ ຫຼືວ່າມາລົງເນາະຈ້າ ກໍເລີຍເອົາມາອັດວິດີໂອພາກສຽງໃສ່ ເອົາມາໃຫ້ເພື່ອນໆໄດ້ເບິ່ງໄດ້ເຫັນເນາະ ວ່າເພິ່ນຮ່ວມດ້ວຍຊ່ວຍກັນດີສ່ຳໃດເນາະຈ້າ. ກໍຊິຊ່ອຍກັນຄົນລະໄມ້ຄົນລະມືແບບນີ້ແຫຼະຈ້າ. ແຕ່ວ່າພາກອື່ນໆບໍ່ຮູ້ເດີ ແຕ່ທີ່ບ້ານຂອງ ໝູ່ບ້ານຂອງແມ່ນັ້ນເນີ້ຍ ພາກໃຕ້ເນີ້ຍ ອຳເພີກະເປີ ຈັງຫວັດລະນອງນີ້ ຄືເພິ່ນຊ່ອຍກັນດີມາກເນາະຈ້າ. ອັນນີ້ລັງທີ່ເຫັນນີ້ກໍຊິເປັນລັງຂະໜົມຂອງຫວານເນາະ ນ້ອງໆເພິ່ນເອົາມາເຮັດ ເອົາມາຊ່ອຍໃນງານ. ຫຼັງພະສວດເສັດ ເພິ່ນກໍຊິເອົາອາຫານຂອງວ່າງ ຈະເປັນນ້ຳຊາກາແຟ ຫຼືວ່າເປັນຂະໜົມຫວານ ເປັນລອດຊ່ອງ ເປັນສິງກະໂປ ເປັນອີ່ຫຍັງກໍແລ້ວແຕ່ລະຈ້າ ເອົາໄປໃຫ້ແຂກທີ່ມາຟັງສວດໃນງານໄດ້ຮັບປະທານກັນເນາະ. ສ່ວນນີ້ກໍຊິເປັນແມ່ຄົວຫຼາຍຄົນເນາະຈ້າ ຮ່ວມດ້ວຍຊ່ວຍກັນເສີບອາຫານ ພະແນກເກັບມາໄວ້ກໍເກັບ. ມື້ນີ້ເຂົ້າບໍ່ພໍຈ້າເພື່ອນໆ ຕ້ອງໂທຕາມພໍ່ຄົວມາຫຸງເຂົ້າໄມ້ຟືນໃຫ້ເນາະຈ້າ. ກໍຫຸງບໍ່ດົນ ຫຸງແປັບດຽວເນາະຈ້າ. ນີ້ເພິ່ນຫຸງເຂົ້າ ເພິ່ນຊິໃສ່ຖົງ ແລ້ວເພິ່ນຊິເກັບໃສ່ລັງໂຟມໄວ້ເນາະຈ້າ. ແລ້ວກະຊິມີວົງດົນຕີມະໂຫລີຂອງທາງໂຮງຮຽນ ເພິ່ນເອົາມາຊ່ອຍເນາະຈ້າ. ກະແລ້ວແຕ່ສັດທາ ແລ້ວແຕ່ຄະນະເຈົ້າພາບຈະໃຫ້ຄ່າເດັກໆທີ່ມາເປົ່າປີພາດອີ່ຫຍັງຕ່າງໆເນາະຈ້າ ມາຫຼິ້ນດົນຕີນີ້ແຫຼະເນາະ. ແມ່ນັ້ນກໍເອີ້ນບໍ່ຖືກເນາະຈ້າ. ຄືນສຸດທ້າຍຄົນກໍຈະເຍອະ ກໍຊິດູວຸ່ນວາຍນິດໜຶ່ງເນາະຈ້າ. ແຕ່ວ່າຄະນະເຈົ້າພາບເພິ່ນກໍຕ້ອນຮັບຢ່າງດີຢ້ຽມນັ້ນແຫຼະ. ນີ້ຈ້າ ຄືວົງດົນຕີຂອງເດັກໆເນາະ ຊຶ່ງນຳໂດຍຄະນະຄູໂຮງຮຽນບ້ານບາງຫີນເນາະຈ້າ. ເພິ່ນກໍພານັກສຶກສານັກຮຽນຂອງເພິ່ນມາເນາະ. ສ່ວນນີ້ກໍຊິເປັນພະແນກລ້າງຖ້ວຍລ້າງຈານ ຮ່ວມດ້ວຍຊ່ວຍກັນ ດຽວກໍເສັດສັບ ສຳເລັດລຸລ່ວງໄປດ້ວຍດີຈ້າ. ຖ້າບໍ່ມີແມ່ຄົວ ງານກໍຊິບໍ່ສຳເລັດເນາະພີ່ນ້ອງ. ທຸກຄົນໄມ່ກ່ຽງງານ ມາຊ່ວຍດ້ວຍໃຈ. ກໍຕ້ອງຂອບຄຸນແທນເຈົ້າພາບເນາະຈ້າ. ສ່ວນນີ້ກໍຊິເອົາເຂົ້າໃສ່ຖົງ ເອົາໄວ້ສຳລັບເສີບແຂກເນາະຈ້າ.